ཨི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏང་ངེ་ཞ་རང་རིན་ཅེན་ནང་ངོ་ནེ་ན་སུལ་ས་ན་ཛད། སྲིད་བློན་ན་རེན་དར་མོ་དི་ཨིན་ཌོ་ནེ་ཤི་ཡའི་རྒྱལ་ས་ཇ་ཀར་ཏ་ནང་ཨ་སི་ཡན་ཚོགས་ཆེན་ནི་ནང་ཐུགས་ཁག་ནན་ཏེ་ཨིན་ནོག། ཨ་སི་ཡན་ཚོགས་ཆེན་20པ་གསུང་བཤད་སལ་ལེན་ཅིག་སྲིད་བློན་ན་རེན་དར་མོ་དི་རྒྱ་གར་དང་ཨ་སི་ཡན་ནི་འབྲེལ་ལུགས་ལ་ལོ་40སོང་ཚར་ཏེ་ཨིན་ནོག་མོལ་ཏོག། སྲིད་བློན་ན་རེན་དར་མོ་དིས་ཨི་ཚོགས་ཆེན་ནི་ཀོ་ཅེར་ཛད་ཅེས་པོ་ཁོང་ངི་ཕིའ་རྩི་བའི་སྤེ་ར་ཞིག་ཨིན་ནོག་མོལ་ཏོག། ཁོང་ངིས་ཨིན་ཌོ་ནེ་ཤི་ཡའི་སྲིད་འཛིན་ཇོ་ཀོ་ཝི་ཌོ་ཌོ་ཨ་ཨི་ཚོགས་པའི་གྲ་སྒྲིག་ཛད་ཅེས་པོ་ཐུགས་རྗེ་ཆེ་ཞུ་ཛད་ཏོག། སྲིད་བློན་ནིས་ཨ་སི་ཡན་རྒྱ་གར་རི་ཨེཀྚ་ཨིསྚ་པོ་ལི་སི་གཞུང་ཞིག་གྱུར་ཏེ་ཨིན་ནོག་མོལ་ཏོག། ཁོང་ངིས་གློ་བལ་སའུཐ་ཏི་ལས་ཚིར་བོ་སྐྱེད་ལ་ཁྱོང་གོས་མོལ་ཏེ་ཤུགས་རྒྱབ་པ་ཛད་དེ་ཨིན་ནོག། སྲིད་བློན་ནིས་སྔན་མ་ལོ་རྒྱ་གར་དང་ཨ་སི་ཡན་ནི་འབྲེལ་ལུགས་སི་དགའ་སྟོན་རྩིས་ཏེ་ཨིན་པིན་ཡང་ཚིར་ནང་བཞིན་ལས་ཁག་ཅན་གུན་ནི་ལས་ཚིར་ཧྲུལ་ཅེས་འགོ་འཛུགས་ཅོས་ཏེ་ཨིན་པིན་མོལ་ཏོག། སྲིད་བློན་ནིས་ཤད་རབས་དང་ས་ཆའི་བབས་སི་ཚུལ་གུན་ནི་རྒྱ་གར་དང་ཨ་སི་ཡན་བོ་འབྲེལ་བཅུག་སྟེ་ཨིན་ནོག་མོལ་ཏོག། ཁོང་ངིས་རྒྱ་གར་དང་ཨ་སི་ཡན་ཤེས་རིག་གི་རིན་ཐང་དང་ཡུལ་གཅིག་སྒྲིལ་དང་འཛམ་གླིང་ངི་ཞི་བདེ་དམིགས་གཞི་ཁུར་ཁན་ཅིག་ཨིན་ཅེས་པའི་བཞག་སྟེ་ཡང་རྒྱ་གར་དང་ཨ་སི་ཡན་ནི་འབྲེལ་ལུགས་ལྡེ་མོ་སོང་སྟེ་ཨིན་ནོག་མོལ་ཏོག། སྔ་ནེ་བདུན་ཞག་གཅིག་ནི་ཕར་ལ་གླེ་ནང་ང་ཀླའི་མེཊ་ཀབ་ཕུཊ་བོལ་འགྲན་བསྡུར་ཆེན་ཡོད་ཁན་བོ་དེ་རིང་མཇུག་བསྡུས་ཏེ་ཨིན་ནོག། ཨེས་ཊྲོ་ཊརཕ་ཨོ་པན་སི་ཊེ་ཌི་ཡམ་མི་ཀ་དག་ས་ལྡི་ལི་ཨེཕ་སི་དང་ཊི་བེ་ཊན་ནེ་ཤ་ནལ་ཊིམ་ཉིས་ཀའི་བར་ལ་སྟིང་མཇུག་གི་འགྲན་བསྡུར་འགྲུལ་ལེན་ཡོད་དེ་ཨིན་ནོག། མཇུག་བསྡུའི་འགྲན་བསྡུར་ཆ་སང་སྔ་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་སི་ནང་ང་གོ་མ་ཞིག་རང་ཚིར་ནང་བཞིན་ཕུཊ་བོལ་འགྲན་བསྡུར་ཞིག་གྲ་སྒྲིག་ཅོ་ཨིན་ཁན་དང་ལ་དྭགས་དང་ཧི་མ་ལ་ཡའི་ཁོར་ཡུག་ཁྲོལ་མོ་ཡོད་ཁན་བོ་ནང་ངི་ནང་ང་བོར་ཏེ་ཁོར་ཡུག་སྲུང་སྐྱོབ་བི་སྐོར་ལ་འཛམ་གླིང་ཡོངས་ལ་ཞུ་ལོན་འཕྲོད་བཅུག་ཅེས་སི་དམིགས་གཞི་དང་མཉམ་པོ་ཕུཊ་བོལ་འགྲན་བསྡུར་གྲ་སྒྲིག་ཅོས་ཏེ་ཨིན་ཁན་ནི་སྐོར་ལ་ཤད་ད་ཛད། तो हमने कोशिश किया था कि इस क्लाइमेट कप के जरिए जो है दुनिया को बताना चाहते थे कि क्लाइमेट चेंज तो रियल है, ये हकीकत में हो रहा है और इसके लिए जो है सभी को जो है आगे बढ़ के काम करने की आवश्यकता है। और लद्दाख जैसे जो है, जो हिमालयन का जो टॉप है, तो यहाँ पे जो है हमारे जो एनवायरमेंटल जो चेंजेस के कारण काफ़ी सारे नुकसान उठाना पड़ता है। इस क्लाइमेट कप में हमने, मैं समझता हूँ, जो सबसे जो अगर ऐसे ऊंचाई पे इस तरह का टूर्नामेंट और जिसमें जो है हमने कार्बन फुटप्रिंट को जो है बिल्कुल कम करने का जो है हमने कोशिश किया है और सबसे कम कार्बन फुटप्रिंट जो कहीं यूज हुआ हो तो मैं समझता हूँ वो इस टूर्नामेंट में हुआ है। हमने जो है सारा रिसाइकल चीज़ों को ध्यान में रख के सस्टेनेबल मेथड्स को जो है हम किस तरह से अडॉप्ट करेंगे, उस तरह से हमने किया है। ये जो प्लेयर्स की जो जर्सी यहाँ पे पहनते हैं, वो भी हमने रिसाइकल मटेरियल से बना हुआ है। यहाँ पे हमने कोशिश किया है कि पैट बोतल को हम अवॉइड को एडमिट किया है और सभी ने जो है एक ये मैसेज देने का काम किया है कि लद्दाख कॉन्शियसली जो है इतना डिसीजन ले रहा है। लद्दाख जैसे छोटे जगह तो कॉल लेने की ज़रूरत है और क्लाइमेट के लिए जो है एक होके हम सबको जो है इसके लिए जो है लड़ाई लड़ना है। འི་སང་སྔན་ལ་རྒྱ་གར་རི་པྲོ་ཕེ་ཤ་ནལ་ཕུཊ་བོ་ལར་ཟུར་པ་བའི་ཅུང་བྷུ་ཊི་ཡ་མཛད་སྒོའི་ནང་ང་ཐུགས་ས་མཛད་དེན་ཅིག་ལ་དྭགས་སི་ནང་ང་ཕུཊ་བོལ་ལི་རྩེད་ཐང་སོ་མ་གྲུབ་སྟེ་ཡོད་ཁན་བོའི་ཀ་ཐད་པོ་མངོན་བཅུག་གིན་ཅིག་སྟིང་བཞིན་ཕུཊ་བོལ་ལི་རྩལ་ལེན་སི་ནང་ང་ལ་དྭགས་པ་རྩལ་པ་མང་པོ་ཐུ་ཤེས་སི་རེ་སྨོན་མངོན་བཅུག་ག་མཛད། This is in fact my second time to Leh Ladakh, and when I had first come, I had a beautiful time then doing trekking all across Ladakh. So after almost more than a decade, I'm here, and it's good to see a lot of great change, especially football stadium that's come. And it's also good to know that Ladakh Football Association is formed 2 years ago, and under the leadership of Ma'am Tshering, I think she's been doing a lot of great work with her team. And I'm hopeful that in future, I'm sure there will be a lot of Ladakhi players coming and playing for India, that's for sure. The kind of passion and interest Ladakh has got, it definitely shows that there will be players coming up and representing India. So I wish every one of you all the best to the two final teams and hope you have a great, great final. Thank you very much. ལ་དྭགས་མེ་ར་ཐན་2023དེ་རིང་ནེ་ཕར་ལ་འགོ་ཟུགས་སོང་སྟེ་ཨིན་ནོག། ལ་དྭགས་མེ་ར་ཐན་ཐེངས་10པའི་ནང་ང་ཡུལ་ལི་ཁག་སོ་སོ་དང་འཇིག་རྟེན་ནི་ཁག་སོ་སོ་ནེ་བང་རྒྱུགས་བཏང་ཁན་6000ཙམ་མི་ཁག་ནེ་ནི་ཅིག་དང་ཨིན་ནོག། དེ་རིང་ཀི་ལོ་མི་ཊར་122སི་རིང་ངི་སིལཀ་རུཊ་ཨལ་ཊྲ་དང་ཀི་ལོ་མི་ཊར་72སི་རིང་ངི་མཁར་གདོང་ལ་ཅེ་ལེན་ཇི་ནང་ང་བང་རྒྱུགས་བཏང་ཁན་300ཙམ་ཁག་ནེ་ནི་ཅིག་དང་ཨིན་ནོག། དེ་རིང་སྔ་ཏོག་ཨེན་ཌི་ཨེས་རྩེད་ཐང་ངི་ཀ་ན་རི་མོ་ཨེགས་པི་ཌི་ཤན་ནི་ངེས་སྟོན་པ་ཚེ་དབང་དངོས་གྲུབ་གོ་བའི་མཁར་གདོང་ལ་ཅེ་ལེན་ཇི་ཕི་ཡ་རྩལ་པ་གུན་ཆ་ད་ རྩར་སྟན་ཏེ་མཁར་གདོང་ལ་སྒམ་ཡུལ་ལ་ལམ་བཅུགས་ཏེ་ཨིན་ནོག། འི་རྩལ་པ་གུན་ནེ་ཐོ་རེས་སྔ་ཏོག་ཟང་ཟིང་ནེ་མཁར་གདོང་ལ་བརྒྱུད་དེ་གླེ་ཕྱོགས་ལ་བང་རྒྱུག་བཏང་ཅེས་ཨིན་ནོག། ཨིན་ན་ཙོགས་ལ་སིལཀ་རུཊ་ཨལ་ཊྲེ་ཁག་གི་ནང་ང་བང་བཏང་མཁན་གུན་ནེ་དེ་རིང་ཕི་ཏོག་ནུབ་རེ་རྒྱ་གར་ནེ་བང་རྒྱུག་འགོ་འཛུགས་ཅོ་ཅེས་ཨིན་ནོག། ལ་དྭགས་མེ་ར་ཐོན་2012སི་ནང་ང་རི་མོ་ཨེགས་པི་ཌི་ཤན་ནི་ཕྱོགས་ནེ་འགོ་འཛུགས་ཅོ་མཁན་བོ་ Association of International Marathon and Distance Races སི་ཕྱོགས་ནེ་ལག་ཁྱེར་སལ་ཏེ་ཡོད་དེ་ནོག། ཡང་དག་སའི་དུས་ལ་ལ་དྭགས་མེ་ར་ཐོན་བོ་འཛམ་གླིང་སྤྱིའི་ཚད་དང་མཐུན་པའི་རྩལ་ཡང་སའི་འགྲན་བསྡུར་ལ་དྭགས་སི་ནང་ང་གྲ་སྒྲིག་ཅོ་མཁན་ཞིག་གྱུར་ཏེ་ཡོད་དེ་ནོག། ཀ་བོའི་བཞག་སྟེ་ལ་དྭགས་སི་ནང་ང་སྐོར་ཡང་སའི་ཐོག་གང་ཡར་རྒྱས་ལེབ་ཨིན་ཞིག་དང་ཨིན་ནོག། ཞག་མ་བཞིའི་སྒྲིག་རིམ་པའི་རིང་ལ་སིལཀ་རུཊ་ཨལ་ཊྲ་མཁར་གདོང་ལ་ཅེ་ལེནཇ་ཧཱཕ་མེ་ར་ཐོན་ཕུལ་མེ་ར་ཐོན་དང་རན་ཕོར་ཕན་གུན་གྲ་སྒྲིག་ཅོ་ཨིན་ཞིག་དང་ཨིན་ནོག། ཡུལ་ལི་ཁྲིམས་ཁང་ཆེན་མོའི་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་འདེམས་སྐོར་ལྔ་པའི་ནང་ང་འདེམས་སྐོའི་འགྲན་བསྡུར་ལ་བཞེངས་མཁན་ནེ་ཤ་ནལ་ཀོན་ཕ་རེན་སི་རེ་ལྟོས་པ་གུན་ནི་འདེམས་སྐོའི་ངོ་རྟགས་J&K ནེ་ཤ་ནལ་ཀོན་ཕ་རེན་སི་ཤོ་ལི་རྟགས་བཀོལ་ནང་སྒྲིག་ཅེས་སི་ནང་ང་སལ་ཏེ་ཡོད་དེ་ནོག། ཡང་ཀར་གིལ་རང་སྐྱོང་ཚོགས་པའི་འདེམས་སྐོའི་ཕི་ཡ་བདུན་ཕྲག་གཅིག་གི་ནང་ལོགས་ཀ་བཀའ་ཁྱབ་སོ་མ་སྤེལ་ཅེས་ལ་ཡུ་ཊི་གཞུང་སྲུལ་པ་ཀ་སྤེལ་ལ་མཛད་དེ་ནོག། ཨིན་ན་བོ་དང་མཉམ་པོ་ཨ་ཀ་ཤ་ཝཱ་ཎི་ལེ་ནེ་གནས་ཚུལ་ཐོན།